መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ ከፎ ህሌኩም። ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከእሊ አክባር እሊ እግል ዮም ዱሉይ ለህላ ለቀድም እግልኩም አሚነ ሀይሌ። ከሰልፍ ኩሉ አርእስ አክባር። ዮም እበ ገብአ ናይ ላቦራቶሪ መርመራታት ሰላሰ መዋጥን ኮሮና ቫይረስ ክምሰል ረክበዮም ተአከደ። እት መዳይን ጀርመን ለነብሮ ኤሪትርይን ዝክረት 60 ሰነት መትአንባት ንዳል ሙሰለሕ ዐየደው። ፊራሮ ደረሰ እግል ዐማር ዮም 7 ሴፕተምበር ትጌመመ። እት ድወል ቫልካን እብ ዓመት ዝያድ 19,000 ነፈር እብ ክስሐ ክምሰል ናይ ድዋር ክምሰል ሞተው ተአከደ። ቅያስ ትጃረት ካርጅ ቻይና እተ ሐልፈ ሰማን ወሬሕ ክምሰል ዜደ ተቃሪር ሐበረው። ሕኩመት ቬኔዙዌላ መሻክል እቅትሳዳ እግል ትክራዕ መነዕ እግል ልትረፈዕ ምና ትላኬት። ምን አርእስ አክባር ተፋሲል አክባር። ዮም እት መራክዝ ክልኩል አቅሊም ቅብለት በሐር ቀየሕ ወምግብ እበ ገብአ ናይ ላቦራቶሪ መርመራታት ሰለስ መዋጥን ኮሮና ቫይረስ ክምሰል ረክበዮም ተአከደ። ህቶም ክልኦት እት አፍዐበት አቅሊም ቅብለት በሐር ቀየሕ ኦሮት ህዬ ዲብ አቅሊም ምግብ ክልኩላም ለዐለው ቶም። እሊ ክእነ እት ሀለ፣ ኮሮና ቫይረስ እንዴ ረክበዮም ከእት ስብዳልያት አቅሊም ምግብ ልትዓለጆ ምነ ዐለው አርበዕ መዋጥን ሐየው ከልሳርሖ እት ህለው፣ ወለት 60 ሰነት ወወድ 69 ሰነት ምን አቅሊም ምግብ ውፉያም ህለው። እብ አሳስ እሊ፣ ዓም ዕልብ ናይለ ኮሮና ቫይረስ ለረክበዮም መዋጥኒን አስክ እለ ዮመቴ 6651 ባጽሕ ሀላ። 6605 ምን እሎም እንዴ ሐየው ለትሳርሐው፣ 40 ለትወፈው፣ ስስ ህዬ አስክ እለ እት ስብዳልያት ልትዓለጆ ለህለው ቶም። ውዛረት ዓፍየት፣ 7 ሴፕተምበር ሰነት 2021። እለ ትፈናተየ መዳይን ጀርመን ለነብሮ ኤሪትርይን ዝክረት 60 ሰነት መትአንባት ንዳል ሙሰለሕ እት ዮም 4 ወ5 ሴፕተምበር ዐየደው። እብ አሳስ ምን ወጠንየት ለጅነት ኤሪትርይን ዲብ ጀርመን ለበጽሐተነ ሐብሬ፣ እት መዲነት በርሊን እት ሐረት ሰፋረት እተ ገብአ ሽሩጣት ዳፍዖት ገሽለት ኮሮና እት ወግም ለአተ በርናምጅ እግለ ተእሪክየ አምዕል ለሸርሕ ጽበጥ ቀደመ። እት መዲነት ፍራንክፈርት እተ ገብአ እሕትፋል ህዬ፣ መስኡል ሽኡን ሸዐብ ወጃልየት አሰይድ ካሕሳይ ተወልዴ፣ መዓነት ሄለል ሴፕተምበር እት ተእሪክ ሸዐብ ኤሪትርያ ወሐድር ሄለል ወጠን ለከስስ ሸርሕ ቀደመ። ኤሪትርይን ስካን ሽቱትጋርድ ወድዋረ ዱር ተዐወት ለትሰመ ሂራር እብ ዐጀለት ስካን መዲነት ሙንሸን ወድዋረ ህዬ ናይ ቴሌኮንፈረንስ በርናምጅ እንዴ ቀደመው እግለ ዐለት አግመለው። እምበል እሊ፣ እት ወጠንያይ ተእሪክ ወዓዳት ኤሪትርያ ለረከዘ ጅግረ ሱኣል ወበሊስ ለሸምል በራምጅ እት መዲነት ኬለን ወድዋረ ክምሰል ገብአ፣ ክምሰልሁመ እት መዲነት ካይዘርስላውተር በርናምጅ ዓዳት ክምሰል ሰርገለ፣ ምን ወጠንያይት ለጅነት ኤሪትርይን ዲብ ጀርመን ለትረከበት ሐብሬ ተአፍህም። እት መዲነት መንሀይም እተ ገብአ እሕትፋል ህዬ፣ ልእከት ጀብሀት ሸዕብየት እብ ርኢስ ጀብሀት ሸዕብየት እግል ዲሞቅራጥየት ወዐዳለት መጅመዐት መንሀይም ወድዋረ አሰይድ ሀብተ ተኸስቴ ቀርብ እት ሀለ፣ መትአንባት ንዳል ሙሰለሕ ለሸርሕ ተእሪክያይ ወሲቀት እግል ዕፈ ትቀደመ። ሕድ እበ ሸቢህ እት መዳይን ሃይድልበርግ፣ ዱዝልዶርፍ፣ ቩልቬርታል፣ ኑርንበርግ፣ ጊሰን፣ ሃምበርግ፣ ካርልስሄሩ፣ ካስል ወብዕድ መዳይን ለነብሮ ኤሪትርይን እሕትፋላት ዝክረት 60 ሰነት መትአንባት ንዳል ሙሰለሕ ሸዐብ ኤሪትርየ እብ ነያረት ክምሰል ዐየደው ለበጽሐተነ ሐብሬ እብ ተውሳክ አፍሀመት። ፊራሮ ደረሰ እግል ዐማር ዮም 7 ሴፕተምበር ትጌመመ። ተፋሲሉ ምን ሓምድ አቡበከር። እት እቅሊም ምግብ ምን ዮም 7 ጁላይ አስክ 17 አጎስት 2021 ለሰርገለ ፊራሮ ደረሰ እግል ዐማር ለከስሶም አጅህዘት ውዛራት ተዕሊም ወሐርስ ክምሰሌሁመ እዳራት እተ ሐድረው እቱ ዮም 7 ሰብተምበር ጌመመ። እት ፈርዕ ውዛረት ተዕሊም እቅሊም ምግብ መስኡል ፊራሮ ደረሰ እግል ዐማር አሰይድ አብርሃም በርሄ እተ ቀደመዩ ተቅሪር፣ ዮም ዓመት 7401 ደረሳይ 21 መድረሰት እግል ልሻርኮ በርናምጅ ምንመ ዐለ፣ 5.3 ምእታይት እብ ለትፈናተ አስባብ ክም ኢትፈረረው ወደሐ። ምነ እተ ኬዋ ለሻረከው 7010 ደረሳይ 56 ምእታይት ምን አስመረ፣ 11.6 ምእታይት ምን ሙዲርየት በሪኽ፣ 25.7 ምእታይት ምን ሙዲርየት ጋላ ነፍሒ፣ 6.7 ምእታይት ህዬ ምን ሙዲርየት ሰረጀቃ ክምሰልቶም ለሸርሐ አሰይድ አብርሃም፣ 37 መርከዝ እንደ ትወዘዐው፣ 98.1 ምእታይት ወራታት ሕፍዘት ማይ ወትርበት፣ ለተርፈ 1.9 ምእታይት ህዬ ብዕድ ወራታት ክምሰል ሰርገለው ሐበረ። እበ ፊራሮ 264.3 ኪሎ ሜተር ሐዲስ አሸረዐት ልሸቀት ሀላ፣ 165.5 ኪሎ ሜተር ክምሰል ሰና፣ 180,265 እግል ሸትል ለገብእ ሕፈር ክምሰል ተሐፈረ፣ 177,265 ሸትል ዕጨይ ክምሰል ሸተለ፣ ክምሰሌሁመ 74,866 ሸትል ክምሰል ከስከሰውመ እብ ተፋሲል ሸርሐ። ሙሽተረከት እተ ትቀደመ ተቅሪር ሐቆለ ወደው ህድግ ዐዶታት ወእዳራት መስኡልየት ዓቅቢት ወመታብዐት ናይለ ሸተለ ሸትል እግል ልንሰአ፣ ከደማት መዋሰላት እግል ደረሰ እብ መትሐሳር እግል ልትርኤ፣ እት ፍንጌ ፈርዕ ውዛረት ተዕሊም ወፈርዕ ውዛረት ሐርስ ለህሌት ዐላቀት ሽቁል እግል ትደቀብ፣ ክምሰሌሁመ መጋድዕ እንደ ትፈረገ ምን ጽባብሕ ሕሉል እግል ልትባሰር እሉ ፋነው። ስካን እዳረት ደዋይሕ ተበልድያ ሙዲርየት ገሉጅ እት ድዋራቶም እግል ልትረከብ ዓይለት ሹሀደ 328,500 ናቅፈ ሰዳየት ባርዐው። ለእግል 37 ዓይለት ሹሀደ ግዱዓም ለተሄበት ሰዳየት፣ እግል ክል ዓይለት 4500 ናቅፋ ክምሰል እት ማቃርሐተን ሙዲር ሙዲርየት ገሉጅ አሰይድ ደሴ ዘረሚካኤል ሐበረ። እግል ዓይለት ሹሀዳ ወመጋድዕ እቅትሳድ እግል ለቦም መዋጥኒን ለልትነሰእ መባደረት፣ እት አብዕድ ድዋራትመ እበ ትነዘመት ገበይ እግል ልትከደም እሉ አሰይድ ደሴ እብ ተውሳክ አትፋቀደ። እት ምዴርየት ግንዳዕ ሕዝዓት ምኑዕ እግል ሊዚድ እብ ደረጀት መዕያ እት ወራታት ሕፍዘት ማይ ወትርበት ለረከዘ መባደራት ልትነሰእ ህለ። ሀደፍ ናይ እሊ ሐምሳይ ወርሑ ድውር ለህላ ወራታት እብ መትሸርሻር ትርበት ለአከደ መዳንን እግል ልስኔ፣ በህለት ለአከ መዳንን እግል ልስኔ ወረዘቆት ማይ ሐንተ ምድር ረሸዶት ርዝቅ ዐጨይ ወሐይዋናት ከደን ክምሰልሁመ እት ሰናይ ገበይ ረድምየት ክምሰል ሻምል፣ ምኤምራይ ሕፍዘት ማይ ወትርበት ኢንጂነር ከሰቴ ገብረትንሳኤ ሸርሐ። አስክ እለ እት መዲነት ግንዳዕ እት እዳረት ደዋይሕ ሐቴ፣ ክልኤ ወሰለስ አልፍ መትር አሸረዓት ዝያድ 10,000 መትር ሙረበዕ አክረት ልሸቀት ሀለ፣ 5 ኪሎ ሜትር ገበይ ረድምየት ክምሰል ሰኔት ኢንጂነር ከሰተ እብ ተውሳክ ሐበረ። እምበል እሊ፣ እት ቀበት ሕዝዓት ምኑዕ እት ብዝሐ ዕጨይ ለልትሐመድ ወራት ክምሰል ሰርገለት አመረ። እግለ ካድም ታብዕ ለሀለ አሰይድ ኢብራሂም ጃበረ እብ ተረቱ፣ እት ወራታት ሕፍዘት ማይ ወትርበት ለዐለ ፈሀም ምን ወቅት እት ወቅት ዘይድ መጽእ ምን መጽአ ለኬዋ ዝያድ እግል ለአተላልዉ ክምሰልቱ አከደው። እት ምዴርየት ገሉጅ፣ እብ መሕበር ወጠን ሸባባት ወደረሰ ኤረትርያ ተእሂል ምህናት እቱ ለሻረከው 87 ሻብ ደሐረው። እተ ዲብ ሽብህ መዳይን ገሉጅ፣ ኦም ሐጀር ለተሄበ ተእሂል፣ መጃላት አንሰሶት ንህብ፣ ጀላል ጭገር ወእዳረት ሩከስ፣ ክምሰልሁመ አወላይት ረድኢት ለሻምል ዐለ። እተ ናይ ሰለስ ወርሕ ተእሂል እቱ ለሻረከ 25 አወልድ አንሳት ጉድዓት ሬፍዓት ዓይላት ሰበተን፣ እት ክል ወርሕ ሰላዲ ዲብ ልትሀየበን ቱ ለተእሂል ለነስአየ። መስኡል ቅስም መትነዛም ወስያሰት መሕበር ወጠን ሸባባት ወደረሰ ኤረትርያ እቅሊም ጋሽ ባርከ፣ አሰይድ ማርቆስ ግርማጽዮን እተ መናሰበት እንደ ሐድረ እተ ሓለፈየ ልእከት፣ ሀደፍ ናይለ በርናምጅ ሸባባት ምህናት እንደ ረክበው አርወሐቶም እግል ልጠወሮት አርደት እግል አጥፍሖት ክምሰልቱ ዲብ ሸርሕ፣ ለትከሰተ እሎም አብካት እት መሳልሖም ወመንፈዓት ሙጅተመዖም እግል ለአውዕሉ እብ መሰባል እግል ልክደሞ አትፋቀደ። ሙዲር ምዴርየት ገሉጅ አሰይድ ደሴ ዘረሚካኤል እብ ተረቱ፣ ሸባባት ለትፈናተ ምህናት ክምሰል ረክቦ እግል ልግበእ፣ ክፋል ናይለ ባቅዕ ወመፍርያይ ሻብ እግል ረበዮት ገብእ ለህላ ወጠንያይ ዳይ ክምሰልቱ ሐበረ። ተእሂል ለነስአው እብ ተረቶም፣ ለእሉ ረክበው በክት እቡ እንደ ትናፍዐው፣ እንደ ሸቀው አርወሐቶም እት ጠወሮት ወድዋራቶም ተእሲር እግል ልክለቆ እተ ገብእ ጅህድ ሰዳየት እዳራት ወብዕድ አጅህዘት ሕኩመት እግል ኢልትፈንተዮም ትወሰው። ሐይሳም ሙተቅብለትና መታብዐትኩም ዲብ ንስኤ፣ አክባር ቀበት ዐድ ዲብል እንደ አትመምና፣ አዜ ዲብ አክባር ካርጅ እግል ንትዐዴ ቱ። እት ድወል ባልካን እብ ዓመት አንፋር እትሓድ አውሮጳ ህዬ ፍንቱይ እተ ሐልፈያ ሰለስ ሰነት እብ ክስሐ ጀው ለሰበበዩ ሕማማት ዝያድ 19,000 ነፈር ክምሰል ሞተው ተቃሪር ናይ ድዋር ለሐብሮ። እተ ድወል ብኑይ ለህላ መአሰሳት አንተጆት ፈሐም አግደ አስባብ ናይላ ዘህረት ክምሰልቱ ለተቃሪር ለአፍህም። እብ አሳስለ ተቅሪር፣ ሴርቢያ፣ ኮሶቮ፣ ቦዝንያ፣ ማቀዶንያ ወሞንቴኔግሮ እብ አብቆት ዝያድ ብዕዳት ድወል መደረት ለጀሬት እተን ክምሰልተን እሙር ህላ። እብ ሰበብ ክስሐ ጀው ለጀረ ሕማማት ተንፈሶት እብ ደረጀት ዐለም ምን አግደ ቄትለ ጋብእ ክምሰል ህላ ምኤምረት ዓፍየት ለሐብሮ። ለጋሪት እግል ትትከረዕ ለተደአምዕ ምስዳር ትትነሰእ ሰበት ይህሌት፣ መደረተ እተ ተልያ ሰኖታት ቅሩብ ዝያድ እግል ትዚድ ክምሰል ቀድር ለምኤምረት ፈርሀቶም ሸርሐው። ቅያስ ተጃረት ካርጅ ቻይና እተ ሐልፈ ሰማን ወሬሕ እብ ሐድ 23 ምእታይት ክምሰል ዜዳ ተቃሪር ሐበረ። እብ አሳስላ ተቅሪር፣ ቅያስ እተይ እብ ዝያድ 24 ምን ምእት፣ ቅያስ ናይላ ትነደአ ህዬ እብ ሐድ 23 ምን ምእት ክምሰል ወሰከ ተአመረ። እለ ዐቦት ተጃረት እት ሄራር እቅትሳድ ቻይና ለቡ ዶር ዐቢ ክምሰልቱ ሰብ መዝ ናይላ ዐድ እፍሁማም ህለው። አንፋር ድዋል ገብለታይ ምፍጋር ጸሓይ ኤስያ፣ እትሓድ አውሮጳ ወአሜሪካ፣ እተ ሐልፈ ሰማን ወርሕ ምስል ቻይና ለዐበ ተባድል ተጃረት ክምሰል ወደው እተ ተቅሪር ሽሩሕ ሀላ። ገሸለት ኮሮና ቫይረስ ክምሰል ራቀበት ለሸርሕ ቻይና፣ እብ ሰበብለ ገሸለት መደረት ለጀሬት እቱ እቅትሳዳ እግል ተሐሶሴ ምስዳር ሻፍገት ክምሰል ነስአት ልዘከር። ቻይና፣ እብ እቅትሳድ ዲብ ወቅት ቅሩብ እግል አሜሪካ እንደ ሐልፈተ አወለይት እግል ትግበእ ክምሰል ቀድር፣ ምኤምረት ናይለ መጃል ወግም ለህይቦ ጻንሐም ቶም። ሕኩመት ቬኔዙዌላ እት ዐዳ ክሉቅ ለሀለ መሻክል እቅትሳድ ወመደረቱ እግል ልትከረዕ፣ መነዕ አሜሪካ ወእትሓድ አውሮጳ እግል ልትረፈዕ ምና ትላኬት። ሕኩመት ቬኔዙዌላ እለ ሊከ ትቀድም ለህሌት ወካይል ሕኩመት ወሐዛብ ቅዋት ሲያሰት እት ሜክሲኮ እተ ወደዋ ካልአይት ደውረት ህድግ ቱ። ሐዛብ ቅዋት ሲያሰት እብ ተረቶም ለህሌት ፍንጌር ሲያሰት ሕሉል ሻፍግ እንደ ረክበት፣ ልትረአ ለሀለ መሻክል እቅትሳድ ለአስባቡ እክ መንበሮ እግል ልርሄ ጅህድ ወዱ ክምሰል ህለው ሸርሐው። አስክ እለ እተ ገብአ ህድግ ትሉሉይ እት ፍንጌ ክልኢቶም ለጀሀት ለትበጽሐት እትፋቅየት ምንመ ኢህሌት፣ እት ሜክሲኮ ገብእ ለሀለ ህድግ ላኪን፣ ምነ እተ ሐልፈ ሰኖታት ለገብአ ሕድ ለሸብህ ጀርቤታት ዝያድ ሰእየት ለለህይብ ክምሰልቱ ሙተቅብለት ናይለ ድዋር ለአፍህሞ። ሐዛብ መዓረደት ሲያሰት ቬኔዙዌላ እተ መጽእ ወርሕ ኖቨምበር እተ ገብእ እብ ደረጀት አቅሊም ወምዴርያት ለገብእ ሕርያን ክምሰል ሻርኮ፣ እት ዮም 31 ኦገስት ለህበው ሸርሕ ሕኩመት ቬኔዙዌላ ክምሰል አየደቱ ልትፈቀድ። ሓይሳም ሙተቅብለትነ ለእግል ዮም ድሉይ ለዐለ አክባር ቀደም ተምም። አርእስ አክባር እብ ድግማን። ዮም እበ ገብአ ናይ ላቦራቶሪ መርመረታት ሰለስ መዋጥን ኮሮና ቫይረስ ክምሰል ረክበዮም ተአከደ። እት መዳይን ጀርመን ለነብሮ ኤሪትርይን ዝክረት 60 ሰነት መትአንባት ንዳል ሙሰለሕ ዐየደው። ፊራሮ ደረሳ እግል ዐማር ዮም 7 ሴፕተምበር ትጌመመ። እት ድወል ቫልካን እብ ዓመት ዝያድ 19,000 ነፈር እብ ክስሐ ድዋር ክምሰል ሞተው ተአመረ። ቅያስ ተጃረት ቻይና እታ ሐልፈት ሰማን ወሬሕ ክምሰል ዜደ ተቃሪር ለአክድ። ሕኩመት ቬኔዙዌላ መሻክል እቅትሳዳ እግል ልትከረዕ መኔዕ እግል ልትረፈዕ ምና ትትላከ ህሌት። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ፣ አዘ ታብዕ ታርፍ ለሀለ በራምጅና እግል ንትዐዴቱ እግል ንክርኤ ደሐን ነው።